ສະບາຍດີພີ່ນ້ອງໝົດສູ່ຜູ້ສູ່ຄົນ ຍັງຢູ່ໃນຮ້ານຄືເກົ່າເດີພີ່ນ້ອງເດີ. ອ້ນກະມາຂອບອົກຂອບໃຈ FC ເດີພີ່ນ້ອງເດີ. ເພິ່ນໂອນເງິນມາໃຫ້ອ້ນນະ ກິນໝູກະທະກັບແມ່ພີ່ນ້ອງ 700 ບາດເນາະພີ່ນ້ອງເນາະ. ເອື້ອຍເພິ່ນບໍ່ປະສົງອອກນາມເດີພີ່ນ້ອງເດີ. ອ້ນກໍຂອບມົກຂອບໃຈ ຂອບພະຄຸນເອື້ອຍເພິ່ນຫຼາຍໆ. ຂໍໃຫ້ເອື້ອຍເພິ່ນມີສຸຂະພາບຮ່າງກາຍແຂງແຮງເດີເອື້ອຍເດີ. ຂໍໃຫ້ບຸນຮອດຈອດເຖິງ ຂອບພະຄຸນຫຼາຍໆ. ຂໍໃຫ້ເອື້ອຍຈະເລີນຮຸ່ງເຮືອງໃນໜ້າທີ່ການງານ ປາດຖະໜາສິ່ງໃດກໍຂໍໃຫ້ໄດ້ສິ່ງນັ້ນເດີ. ເງິນໄຫຼນອງທອງໄຫຼມາ ນອນຫຼັບກໍໃຫ້ໄດ້ເງິນໝື່ນ ນອນຕື່ນກໍໃຫ້ໄດ້ເງິນແສນ. ຂອບມົກຂອບໃຈ ຂອບພະຄຸນເອື້ອຍເພິ່ນຫຼາຍໆ. ແຕ່ພໍດີເອື້ອຍຫຼຽມເພິ່ນກະໂອນເງິນມາໃຫ້ກິນໝູກະທະ ເພິ່ນກໍເລີຍວ່າ ອ້ນກໍເລີຍບອກເພິ່ນວ່າ ອ້ນນະຊິເກັບໄວ້ຊື້ໃຫ້ແມ່ກິນມື້ໜ້າ. ເພິ່ນກໍເລີຍວ່າບໍ່ເປັນຫຍັງ ໃຫ້ນ້ອງອ້ນເກັບໄວ້ແລ້ວຂ້ອຍຊື້ກິນວັນຫຼັງ. ແລ້ວອ້ນຊິຖາມແມ່ຈີດວ່າ ແມ່ຈີດລາວຢາກຫຍັງບໍ່? ລາວຢາກແລ້ວກະຊິໄປຊື້ມາໃຫ້ເພິ່ນກິນພີ່ນ້ອງ. ບາງທີອ້ນຊິຊື້ກຸ້ງ ຊື້ໝຶກພີ່ນ້ອງເອີຍ ມາຍ່າງສູ່ແມ່ກິນເດີພີ່ນ້ອງເດີ. ຖາມເບິ່ງເພິ່ນກ່ອນວ່າເພິ່ນຊິກິນຫຍັງ ເພາະວ່າແລງນີ້ເພິ່ນກໍກິນອັນ ປີກປາທູພີ່ນ້ອງເອີຍ. ປີກປາທູ ແລ້ວຂ້ອຍກໍເອົາອັນປີກໄກ່ຫັ້ນແຫຼະ ທອດປີກໄກ່ຫັ້ນ ໃຫ້ນ້ອງບອນເອົາເຂົ້າມາກິນເນາະພີ່ນ້ອງເນາະ. ມີແຕ່ຊິຖາມແມ່ຈີດວ່າເພິ່ນຢາກຫຍັງ ແລ້ວຂ້ອຍກໍຊິໄປຊື້ມາສູ່ເພິ່ນກິນ. ກໍຂອບມົກຂອບໃຈຫຼາຍໆເດີເອື້ອຍເດີ ໃຫ້ເຈົ້າຢູ່ດີມີແຮງ ໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍກວ່າເກົ່າ ຖືກຫວຍລວຍເບີເຮັງໆເອື້ອຍ. ຂອບພະຄຸນຫຼາຍໆ ຂອບມົກຂອບໃຈ. ຂ້ອຍກໍອອກມາຂາຍເຄື່ອງ ແຕ່ຂ້ອຍກໍມີອໍເດີເຂົ້າມາລອບຄ່ຳພີ່ນ້ອງ ແລ້ວກໍຂອບມົກຂອບໃຈພີ່ເອເນາະ. ແຕ່ວ່າເອື້ອຍຜູ້ເພິ່ນໃຫ້ເງິນນະ ເພິ່ນບໍ່ປະສົງອອກນາມເດີພີ່ນ້ອງເດີ. ຜູ້ວ່າໃຫ້ພີ່ເອກິນໝູກະທະ ເພິ່ນບໍ່ປະສົງອອກນາມ ເພິ່ນວ່າ ໄມ່ຕ້ອງເອີ່ຍຊື່ພີ່ກໍໄດ້ ເພິ່ນວ່າ. ຂອບໃຈເພິ່ນ. ແລ້ວກໍມື້ນີ້ຫາງຽບພີ່ນ້ອງເອີຍ ເຫງົາຂະໜາດເລີຍ. ອ້ນກໍໄດ້ຂາຍຂອງ ໄດ້ຂາຍຢູ່ 60 ບາດມື້ນີ້ ໄດ້ເງິນ 60 ບາດ ຂາຍຂອງມື້ນີ້ເນາະພີ່ນ້ອງເນາະ. ກໍພໍດີມີອໍເດີຈາກເອື້ອຍເພິ່ນ ເພິ່ນເໝົາໝົດເລີຍພີ່ນ້ອງເອີຍ. ມີຈ້າມຫົວໃຈ ຕູດໄກ່ ແລ້ວກໍມີລູກຊິ້ນ ແລ້ວກໍມີທອດປີກໄກ່ ມີສີ່ຢ່າງເນາະພີ່ນ້ອງເນາະ. ມີປີ້ງຫົວໃຈ ແລ້ວກໍມີຕູດໄກ່ ປີກໄກ່ ລູກຊິ້ນ ສີ່ຢ່າງຂອງອ້ນພີ່ນ້ອງເອີຍ. ເພິ່ນເໝົາໝົດເລີຍ ຂອງຂາຍອ້ນຫັ້ນ ພໍດີ 750 ເນາະ ຂອງຂາຍຫັ້ນ ພໍດີເພິ່ນເໝົາໝົດເລີຍພີ່ນ້ອງເອີຍ. ແລ້ວອ້ນກໍຊິເອົາມາໃຫ້ ແບ່ງໃຫ້ແມ່ນ້ອຍ ແລ້ວກໍໃຫ້ອ້ນນຳແດ່ເນາະພີ່ນ້ອງເນາະ. ປີກໄກ່ຄົນລະຫ້າ ແລ້ວກໍຊິໃຫ້ພໍ່ໃຫຍ່ພົງນຳແດ່ເນາະພີ່ນ້ອງເນາະ. ພໍ່ໃຫຍ່ພົງຫ້າ ແລ້ວອ້ນຫ້າ ສາວນ້ອຍຫ້າເນາະ. ແລ້ວກໍສ່ວນທີ່ເຫຼືອ ອ້ນກໍຊິໄປທຳແຈກໃຫ້ຄົນເລ່ລ່ອນເດີພີ່ນ້ອງເດີ. ຄົນເລ່ລ່ອນ ຄົນຂໍທານຢູ່ທາງແບ່ງເຊໂນນີ້ນະ ມື້ອື່ນພຸ້ນແຫຼະພີ່ນ້ອງເອີຍ. ບາງທີອ້ນຈະຊິໃຫ້ພໍ່ວັນເພິ່ນທຳຄລິບເພິ່ນເນາະພີ່ນ້ອງເນາະ. ດຽວລໍຕິດຕາມວ່າຊິຢູ່ໃນຊ່ອງໃຜ ຢູ່ໃນຄລິບໃຜເດີພີ່ນ້ອງເດີ. ລໍຕິດຕາມ ດຽວຂ້ອຍຊິເອົາໃສ່ຖົງລະເອົາໃຫ້ແມ່ນ້ອຍກ່ອນພີ່ນ້ອງ ແລ້ວກະກັບເອື້ອຍອ້ນໃຫຍ່ກ່ອນເນາະ. ພໍ່ໃຫຍ່ພົງເປັນມື້ອື່ນ ຈຶ່ງຊິເອົາລົງໄປໃຫ້ລາວພີ່ນ້ອງ. ນ້ອງທອງພີ່ນ້ອງ ນ້ອງທອງມາ ຈະມາໃສ່ ດຽວນັ້ນກ່ອນພີ່ນ້ອງ ຈັດໃສ່ຖົງກ່ອນເດີພີ່ນ້ອງເດີ. ນ້ອງທອງກໍກຳລັງເກັບພີ່ນ້ອງ ເຄື່ອງເຂົ້າເດີພີ່ນ້ອງເດີ. ເພາະວ່າຂ້ອຍກໍໝົດເຄື່ອງຂາຍເດ້ ເອື້ອຍເພິ່ນເໝົາໝົດແຫຼະ. ຂ້ອຍກໍຊິປັນແມ່ນ້ອຍຫ້າປີກກ່ອນເນາະພີ່ນ້ອງນີ້ ເພາະວ່າແບ່ງໆ ເພິ່ນບອກວ່າແບ່ງໆ ໃຫ້ພໍ່ໃຫຍ່ພົງນຳພີ່ນ້ອງ ໃຫ້ອ້ນໃຫຍ່ນຳ. ສາວນ້ອຍຢູ່ໃສແຫຼະ? ອໍເດີເພິ່ນໃຫ້ປັນໃຫ້ກິນແດ່ ໃຫ້ພໍ່ວັນກິນ ແມ່ນ້ອຍກິນແດ່. ຂອບໃຈ ຂອບໃຈ ຫ້າປີກພີ່ນ້ອງ ເອື້ອຍອ້ນຫ້າປີກ ພໍ່ໃຫຍ່ ສະບາຍດີ ສະບາຍດີ ມີພໍ່ໃຫຍ່ພົງນຳ ຂອງພີ່ເອ ເອົາໄປໃຫ້ອ້ນກ່ອນພີ່ນ້ອງເອີຍ. ໄດ້ຂາຍບໍ່ໄດ້ຂາຍກໍບໍ່ເຄີຍ. ໂອ້ຍ ມາພີ້ເພາະ ມາພີ້ອ້ນ. ມາເຮັດຫຍັງຢູ່ນີ້? ເປັນຫຍັງຫັ້ນນະ? ອ້າວ ພີ່ເອະເພິ່ນເໝົາໃດ໋. ລາວເໝົາແລ້ວ. ເໝົາໝົດເລີຍ. ກໍເລີຍວ່າປັນໃຫ້ເຈົ້າຫ້າປີກ ອ້ນຫ້າປີກ ຜູ້ໃຫຍ່ພົງແດ່. ໂອເຄ. ແລ້ວກໍຊິໄປໃຫ້ ລາວບໍ່ເໝົາລອບຄ່ຳ. ມື້ອື່ນລາວວ່າລາວຊິອັນນ່າ ອຸດໜູນແມ່ນ້ອຍອີກມື້ອື່ນນະ. ຈ້າ ໂອ້ຍ. ລາວໃຫ້ເອົາໄປແຈກຄົນເລ່ລ່ອນນຳ. ໄດ້ ໄດ້ ຂ້ອຍຊິເຮັດໃຫ້ ບອກ. ປ້າວ ເຫັນບັກຫຼາຍໆມື້ນີ້ສາວນ້ອຍ. ໂອ້ຍ ຫຼານຂ້ອຍນີ້ ສາວນ້ອຍ ອັນແຫຼະ. ເດ້ ປຸ້ງໃນຄວາມມືດ. ເອົາອໍເດີມາໃຫ້. ໂອ້ຍ ຂອບຄຸນຄ່ະ. ປັນກັນກິນຫ້າປີກຄ່ະ. ຄ່ະ ຂອບຄຸນຄ່ະ. ແມ່ນ້ອຍໃຫ້ພໍ່ວັນແລ້ວຈ້າ. ຈ້າ ຂອບຄຸນຫຼາຍໆເດີ ຄຸນເອະເດີ. ເອົາໄປແລ້ວກຳລັງຊິລົງ. ອ່ະ ຂອບຄຸນທີລະຄົນນະ. ຂອບຄຸນພີ່ເອະເດີ ເອົາເກັບໃຫ້ນ້ອງລຸງກິນກັບເມກແຫ້ງເດີປີກໜຶ່ງ. ເພິ່ນແຫ້ງແດ່ ເພິ່ນຢາກກໍໄດ້ນະ ຢາກກໍໄດ້ນະ. ໂອ້ ອັນນີ້ໄວ້ໃຫ້ເອື້ອຍ ກູຊິກິນເບິດ ເອື້ອຍບໍ່ທັນ. ມື້ອື່ນເຊົ້າເນາະ ບໍ່ທັນເລີຍ ບໍ່ທັນ ຄົນ ບໍ່ທັນໃດ. ມີພົງ ພໍ່ໃຫຍ່ພົງແດ່. ຂອບຄຸນຫຼາຍໆເດີ ຂອບຄຸນຫຼາຍໆເດີຈ້າເດີ. ໃຫ້ລ່ຳໃຫ້ລວຍ ຖືກເລກຫົກໂຕເດີເອື້ອຍເດີ ຫົກໂຕ ລາງວັນທີໜຶ່ງ ສາມໂຕ ສະເພາະເຮົາເອີ້ນເພິ່ນ ຈັກໂຕກໍຈັດໄປໂລດ. ເລກຫຍັງ ເລກຫຍັງ? ຖືກແລ້ວຢ່າລືມນ້ອງນຸ່ງໄດ້. ອະໄລ ເລກຫຍັງມື້ນີ້ ເລກຫຍັງ ເລກລາວອອກ ມື້ນີ້? ງ່າຍ ຄັນຊິບອກເຂົາບໍ່ຖືກ ເຂົາຊິວ່າ ໂອ້ຍ ຕາຍແລ້ວເນາະ. ເອົາ ເວົ້າເບິ່ງດູ ຢາກຟັງນີ້. ລອງເວົ້າເບິ່ງດູເນາະ ອ້ນເນາະ. ລອງເວົ້າເບິ່ງ. ໝໍດູໝໍເດົາເດ້. ເລກລົດເພິ່ນເດ້ ເລກລົດ ເລກລົດມັນເບິດໄຟແນນນະ. ປາຕິປະໄຕແລ້ວເດ້. ລົດຂ້ອຍເບິດໄຟແນນແລ້ວ ຂ້ອຍກໍເລີຍວ່າຊື້ເລກລົດຂ້ອຍເດີ ວ່າເລກຊ້າງ 13. ຕ້ອງເອົາເລກແມວນັ້ນພວກເຈົ້າ. ຫຼັກຫຍັງບາດນີ້? 353 ເນາະ ຄືວ່າ 653 ເນາະ. ເອົາເລກແມວນຳເດີ 14 54 94. 18 58 98. 653. ເອົາ 653 ແມ່ນລະ ທະບຽນລົດໂອນ 653. ອັນມີເລກໜ້ານຳໄດ້ 2666. ນະ ຫຼາຍໄດ໋ບາດ ແຮ່ງຫຼາຍເພີ່ມຂຶ້ນມາ. ເອົາເບິ່ງແມ່ ມີ ແມ່ນແຫຼະ 2666. 26 ເດັກນ້ອຍມັນຈູດຂຶ້ນມາ. ໄປກ່ອນບາດນີ້ຫາ ເກັບຮ້ານເລີຍໄດ໋ ເກັບຮ້ານເລີຍໄດ໋. ເອົາ ເອົາເລີຍ ເກັບແລ້ວ ພາກັນເກັບເຂົ້າແລ້ວ. ໂອເຄ ໂອເຄ ວ່າຂ້ອຍນະ ໃຫ້ລູກເລີກຄືເກົ່າເລີຍເນາະ. ເອົາ ມື້ອື່ນເດ້ລະບອກ ຊິໄປແຈມ ໄປແຈມກັບອັນນະ. ໄດ້ ໄດ້ ພຸ່ງນີ້ເຊົ້າໄປຈັດໄປ. ໂອເຄ ໂອເຄ. ໂອ້ ເກັບເຄື່ອງເກັບຂອງເຂົ້າມາແລ້ວພີ່ນ້ອງເອີຍ. ຂອບມົກຂອບໃຈພີ່ເອະຫຼາຍໆ ອຸດໜູນແລ້ວຮຽບຮ້ອຍເນາະພີ່ນ້ອງເນາະ. ໂອ້ນກໍເກັບເຂົ້າຂອງເຂົ້າມາແລ້ວພີ່ນ້ອງ. ມື້ນີ້ເຂົ້າມາຕາເວັນ ເພາະວ່າເພິ່ນຈັດອໍເດີແບບ ໂອ້ນກໍຂາຍໄດ້ 60 ບາດໜຶ່ງພີ່ນ້ອງເອີຍ. ຫັ້ນເດ ຫັ້ນເດ. ສະບາຍດີນະແມ່ ເອົາຍິ້ມ. ສະບາຍດີພີ່ນ້ອງ. ບໍ່ຍິ້ມໄດ້ຫົວລູກເຈົ້າ ລູກເຈົ້າຕະຫຼົກກວ່າລະ. ດື້ແຮງພີ່ນ້ອງເອີຍ ອໍໂຕ້ດື້ແຮງ ດື້ອີ່ຫຼີຫຼໍ. ສະບາຍດີລູກ ສະບາຍດີປ້າລຸງ ສະບາຍດີປ້າລຸງ. ມີ FC ເພິ່ນໂອນເງິນມາໃຫ້ກິນໝູກະທະ ແຕ່ພໍທີນີ້ພີ່ລ້ຽງເພິ່ນລ້ຽງໄປແລ້ວໝູກະທະນະ ກໍເລີຍຖາມວ່າຢາກຫຍັງບໍ່ ຢາກຫຍັງ ຊິຊື້ມາສູ່ກິນ. ກິນປີ້ງກຸ້ງ. ຢາກກິນປີ້ງກຸ້ງ ປີ້ງປາໝຶກບໍ່? ດຽວມື້ອື່ນ ມື້ອື່ນດຽວຊິຈັດໃຫ້ເພິ່ນ ມື້ອື່ນນີ້ພີ່ນ້ອງເອີຍ. ເອົາຕອນເຊົ້າເນາະ. ສຸຂະພາບເຂັ້ມແຂງ ໃຫ້ລ່ຳໃຫ້ລວຍເດີ ໃຫ້ເຮັງໆປັງໆ ນັ້ນລະ. ເພິ່ນຫາບໍ່ ເພິ່ນບໍ່ປະສົງອອກນາມພີ່ນ້ອງເອີຍ ເພິ່ນບໍ່ໃຫ້ເອີ່ຍຊື່ເພິ່ນນະພີ່ນ້ອງ. ປັງໆ ໃຫ້ລ່ຳໃຫ້ລວຍ ສຸຂະພາບແຂງແຮງ ບໍ່ມີຫຍັງຫຼາຍລະ ພອນ ກໍມີແຕ່ສ່ຳນີ້ແຫຼະ. ເອົາຂາກ້ອງໃຫ້ແມ່ໄວ້ເນາະ. ພອນຕະກີ້ບໍ່ຫຼາຍ ເວົ້າບໍ່ຫຼາຍ. ຂອບມົກຂອບໃຈຫຼາຍໆ ຂອບມົກຂອບໃຈເອື້ອຍທັງສອງທ່ານເດີ ແລ້ວກໍຂອບມົກຂອບໃຈ FC ໝົດທຸກຜູ້ທຸກຄົນເຊັ່ນກັນເນາະ ທີ່ເຂົ້າມາເບິ່ງຄລິບແຕ່ຕົ້ນຈົນຈົບໃຫ້. ອັນນີ້ອຸ່ນກໍຂອບພະຄຸນຫຼາຍໆ FC ໝົດທຸກຜູ້ທຸກຄົນ ກໍຂໍໃຫ້ໂຊກໝານລ່ຳລວຍ ສຸຂະພາບຮ່າງກາຍແຂງແຮງ ເດີນທາງໄປໃສກໍໃຫ້ຕະຫຼອດປອດໄພເດີ FC ທີ່ໜ້າຮັກທຸກໆຄົນ. ນ້ອງໃບບຸນ. ໂທລະສັບມັນຄ້າງພີ່ນ້ອງ ຈັກມັນເປັນຫຍັງ ມັນຄ້າງພີ່ນ້ອງ. ມື້ອື່ນກໍຊິໄປອັນແຈກແດ່ພີ່ນ້ອງ ແຈກ ເພາະວ່າອຸ່ນກໍໃຫ້ແມ່ນ້ອຍ ໃຫ້ອຸ່ນແລ້ວເນາະ ແລ້ວກໍຊິໃຫ້ພໍ່ໃຫຍ່ພົງ ແລະເພິ່ນຢາກໃຫ້ໄປແຈກຄົນເລ່ລ່ອນ ຄົນຂໍທານຫັ້ນນະ ໃນທາງແບກເຮົາເຫັນມື້ນີ້ກໍອຸ້ມລູກແມ່ ລູກນ້ອຍ. ໃນບ່ອນອັນປ້ອມຕຳຫຼວດຫັ້ນເດ້ ນັ່ງເຊົາເມື່ອຍຢູ່ຫັ້ນແຫຼະ. ໂອ້ຍ ລະເຫັນກໍຄຶດອີ່ຕົນຢູ່ພີ່ນ້ອງເອີຍ. ແລ້ວປະເປື່ອຍຢາກໝຸ່ນເຂົ້າມາ ແມ່ກໍຢາກເຮັດຄລິບພີ່ນ້ອງເອີຍ. ຂອບອົກຂອບໃຈ FC ໝົດທຸກຜູ້ທຸກຄົນ. ນ້ອງບອນ ສະບາຍດີປ້າລຸງແດ່ລູກ. ເປັນຈັ່ງໃດໄປຮຽນໜັງສືມື້ນີ້ເຮີ? ນາຍຄູອັນເພິ່ນບໍ່ໄດ້ເອົາມາຖາມບໍ່? ຮະ ຫຼືວ່າແລ້ວເລີຍ? ບໍ່ໄດ້ຖາມ. ບໍ່ໄດ້ຖາມບໍ່ ສາເຫດໃຜເຮັດໃຜກ່ອນ? ບໍ່ໄດ້ຖາມ ບໍ່ໄດ້ມາ. ບໍ່ໄດ້ມາບໍ່ ເທົ່ານັດນະ? ເທົ່ານັດບໍ່ໄດ້ມາ. ເທົ່ານັດບໍ່ໄດ້ມາ ຫຼືວ່າຄູ? ເທົ່ານັດບໍ່ໄດ້ມາ. ເອີ ຂ້ອຍໄດ້ຍິນເພິ່ນເວົ້າວ່າມື້ອື່ນນີ້ແຫຼະ ສະບາຍດີປ້າລຸງ ຖາມໃຫ້ວ່າໃຜຜິດໃຜຖືກ. ໝໍນະກໍໃສ່ມີຄວາມຜິດແລ້ວບໍ່ຫານມາໂຮງຮຽນແລ້ວ ຈ້ະ. ປີກໄກ່ຫັ້ນເດີ ປີກໄກ່ອີ່ຫຍັງໃນຕູ້ອະ ອໍເດີຂອງເພິ່ນອັນນັ້ນເດີ. ຫາກບໍ່ແມ່ນວ່າຫ້າມວ່າກິນບໍ່ໄດ້ ຢາກກິນກໍກິນ. ມື້ອື່ນເຮົາກໍເອົາມາອັນທອດ ແລ້ວເຮົາກໍມາແທນເພິ່ນຫັ້ນນະ ໂຕເຮົາເອົາໄປກິນພີ່ນ້ອງເອີຍ. ເອົ້າ ຄລິບນີ້ກໍບໍ່ໄດ້ມີອະໄລມາກມາຍພີ່ນ້ອງເອີຍ. ຂອບມຸກຂອບໃຈ FC ໝົດທຸກຜູ້ທຸກຄົນ ຂອບໃຈຜູ້ຫຼັກຜູ້ໃຫຍ່ທີ່ຊັບພອດ ແລະ ສະໜັບສະໜູນ. ຂໍໃຫ້ທຸກຄົນໂຊກໝານລ່ຳລວຍເດີ. ສະບາຍດີພີ່ນ້ອງ.